ଫାଇନାଲି ଗାଇସ୍, ମୁଇଁ ଏଖୁନ୍ ଅଲରେଡ଼ି ପହଞ୍ଚି ସାରିଲାନ ଆମର୍ ବିଲ୍ ପାସ୍କେ, ଯାହା ଗାଛ୍ ଲୁଟୁଲା ହେଇଛେ ବା ଗାଛ୍ ଭାଙ୍ଗଲା ଓ ଦିନ ଝଡ଼ ମାନ, ମୁଇଁ ତୋରାକେ ଦେଖା ଦେବାନ୍। ଆର୍ ବେଶୀ ଡେରି ନି କର, ତ ଫାଇନାଲି ପହଞ୍ଚି ସାରିଲାନ ଏଖୁନ୍ ମୋର୍ ଅରିଜିନାଲ୍ ଲୋକେସନ୍, ଯାହା ଆମର୍ ବିଲ୍ ହେଇକି, ତ ପହଞ୍ଚି ସାରିଲାନ। ଆର୍ ବେଶୀ ଡେରି ନି କର ପେ, ମୁଇଁ ଦେଖା ଦେବାନ୍ କିନେ ଅବସ୍ଥା ହେଲା ଆମର୍ ବିଲ୍ ଗା, ଆର୍ କେତେ କିଛି ଡାଲ୍ ଖସଲା ହେଇକି, କିନେ କିନେ ଡାଲ୍ ଖସଲା, ମୁଇଁ ଦେଖା ଦେବାନ୍ ତୋରାକେ। ତ ଦେଖି ପାରେ ଏଖୁନ୍ ପୁରା ଗାଛ୍ କେ ଡାଲା, ଜଣ୍ ଗାଛଟା ଭାଙ୍ଗଲା ହେଇକି ଓଠେ ନା, ଏଖୁନ୍ ପହଞ୍ଚି ସାରିଲା ଆମର୍ ଅରିଜିନାଲ୍ ଲୋକେସନ୍ ମାନ। ତ ଯାହା ଆବେ କରବେ ଗୋଟେ ପହଞ୍ଚିଲା ଏଖୁନ୍। ତ ବିଲଟା ଦେଖି ପାରେ, ମୋର୍ ପଛେ ଟିକେ ବିଲଟା ହେଇଛେ, ଡାଲ୍ କା ଦେଖି ପାରେ ଖସଲା ହେଇକେ, ଆଣ୍ଡେର କା ଡାଲ୍ ଖସଲା ହେଇକେ। ତ ହେ ଗାଛଟା ଆକ୍ଚୁଆଲି ଭାଙ୍ଗି କରି ଖସଲା ହେଇକେ, କାଲି ଯେତିକି ଜୋର ବାସା ଦେଲି ନ, ବେଶୀ ନି, 10-15 ମିନିଟ୍ ମାନେ ଏତିକି ସବୁ ନଷ୍ଟ କଲା। ଯଦି 2-3 ଘଣ୍ଟା ହେଇଥିଲେ ତ ଆର କେତେ କିଛି ନଷ୍ଟ କରିସାରିଥିଲା। ତ ଧାନ ଗା ଦେଖି ପାରେ, ଧାନ ଗାଛ ଉପରେ ଖସଲା ହେଇକେ ଆକାଶୀ ଗାଛଟା। ଏଟା ଆକ୍ଚୁଆଲି ସଫା କରଲା ଆଉ ଲାଗେ ମୋର୍ ବା, ଆର୍ ମୁଇଁ ଆଉ ହି କଣ, ମୋର୍ ବା ଆଉ ଲାଗେ ପେଚୁଇ, ମୁଇଁ ଆଘୁଆ ଆଉଲା। ତ ଦେଖି ପାରେ କେତିକି ବଡ଼ ଗାଛଟା ହେଇକା, ଇ ଗାଛଟା କେତିକି ବଡ଼ ଗାଛ, ଡାଲ ଗା ଦେଖି ପାରେ କେତିକି ଖସଲା ହେଇକି ନା, ପୁରା ଭୟାନକ ରୂପ, ମାନେ ଅଦିନ ଝଡ଼ ପୁରା ଭୟାନକ ରୂପ ନେଇକି ଚଲିଗଲା। ଏତିକି ବଡ଼ ଡାଲ ଖସଲା ହେଇକି, ଏତିକି ବଡ଼ ବିଲ୍ ମାନେ ଏତିକି ବଡ଼ ଡାଲ ଖସଲା ହେଇକି ଦେଖି ପାରେ, ମାନେ ଏଇଟା କାଟି ସଫା କରା 2-3 ଘଣ୍ଟା ଲାଗତି। ତ ଯଦି କାଟି ନାଇଁ ସଫା କରା ପୁଟାକେ ଧାନ ଗା ପଚି ଯାତି, ଯେତକୁ ଫସଲ ହେଲା ଆମର ବିଲ୍ ମାନ ତ ସବୁ କିଛି ନଷ୍ଟ ହେଇସି ରାତି। ତ ହେଲା କାଟିଲା ସାଙ୍ଗେ ସାଙ୍ଗେ ସବୁ କାମ ଦାମ ଛାଡ଼ିକୁନା ଆଗକୁ ଗାଛ, ସରି, ବିଲକେ ଆଉଲା ଇଏ କାମ କରଲା। ଏଗା ସଫା କରି ସାରିଲେ ଦେଖୁନ୍, ଖୁବ୍ ଭଲ ଦେଖାତି ଗାଛ ଭିଉଟା। ତ ଦେଖି ପାରେ ମୋର୍ ଚାରିପାଖ ମାନେ ଏଖୁନ୍ କେଉ ନୁହଁ, ଆଗୁ ହିଁ ପେଚୁଇ କେଉ ନୁହଁ, ସିର୍ଫ ମୁଇଁ ଏକଲା ବାଲା, ତ ମୋର୍ ବା ପେଚୁଇ ଆବା ଲାଗେ ସେ। ତ ଏଗା ଯେ ସଫା କର ପେ, ତ ମୁଇଁ ଦେଖିଲେ ହେତାକୁନ୍, ତ ଏଇଟା ହଲେ ହାମର୍ ବିଲ୍ ଏଟା, ଦେଖା କେତିକି ବଡ଼ ବିଲଟା ହେ କି, ଏଟା ଢେର ବଡ଼ ବିଲ୍ ହେ କି, ତ ମସ୍ତ ଲାଗେ କି ଏଖୁନ୍ ଧାନ ଫାନ ପାକି ଆଉଲି ନା ଧୀରେ ଧୀରେ, ତ ବେଶୀ ସୁନ୍ଦର ଭିଉ ଲାଗେ କି ଏଖୁନ୍। ତ ଏଇଦିକେ ଦେଖା ଏଖୁନ୍ ଏଦିକେ କେଉ ନଖତ, ପାଶେ ଆସେ ଦେଖା ପ୍ରାୟ ଚାଷ ହେଲା ହେ ଗୁଟାଇ, ବଟ୍ ଏନି କେଉ ନଖତେ। ତ ମୁଇଁ ସିର୍ଫ ଏକଲା ହଁ। ତ ଏଦିକେ ଯେନ୍ଟା ଦେଖା ଏଇଟା ହଲେ ନଦୀ ଗଲା ଏଟା, ତ ଅକର ଉପରେ ଏକଟା ଜଙ୍ଗଲ ବିଲ୍ ଆହିକେ, ତ ବିଲ୍ ଉପରେ ଏକଟା ବନ ଆହିକେ ଜଙ୍ଗଲଟା। ତ ଓଦିକେ ହାତୀ ରହତେ, ଏଦିକେ ହାତୀ କେ ଟେନସନ୍, ଏଦିକେ ଅଦିନ ଝଡ଼ ଚଲିଗଲେ କାଳବୈଶାଖୀ। ତ ଏଦିକେ ଏକଟା ଦେଖା ଯେନ୍ଟା ହଲେ ରାସ୍ତା ଗଲା ହିକେ, ଏଟା ଜଙ୍ଗଲ କେ ରାସ୍ତାଟା ଗଲା ହିକେ, ଜଙ୍ଗଲ ଏରିଆ। ତ ଆର୍ କିନା କଣ ବେଜେ ଦୁଃଖ ଲାଗେ ଦେଖିକି ଏତେ କଷ୍ଟ। ଏଟା କଥା ଜାନଲା ଚାଷୀ ଲାଇନ ଏ ଅକଲା ଧାନ ଫସଲ ବା ଜନଇ ଫସଲ କରୁତା ଚାଷ କରତା, ଅକଲା ହଲେ ଧନ ସମ୍ପତ୍ତି ସବୁ କିଛି ହଲେ ଅକଲା ଧାନ ଏଠି ଚାଷୀ ଲାଇ। ତୋରା କିନା ବୁଝବେ ଚାଷୀ କେ ମତଲବ କିନା। ତ ଏକଲା ଚାଷୀ କେ ସୁଧିଆ ଯାକର ବିଲ୍ ନଷ୍ଟ ହଲା ଏଇ ଫସଲି ବଛର। ତ ଓକେ ସୁଧିଆ ଉହେ କହି ପାରତାନ୍ ଚାଷୀ କେ କେତେ ଦୁଃଖ। ତ ଆର୍ ବେଶୀ ଡେରି ନି କର, ଭିଡ଼ିଓ କେ ବେଶୀ ଲଙ୍ଗ ହୋଇ ଯାଇକେ। ତ ନେକ୍ସଟ ବ୍ଲଗ ଲାଗି ଫଲୋ କରି ରଖା। ଆର୍ ଏଖନ ପର୍ଯ୍ୟନ୍ତ ଦେଖ ମୋର ୟୁଟ୍ୟୁବ ଚ୍ୟାନେଲ କେ ସବସ୍କ୍ରାଇବ ନି କଲା ତ ୟୁଟ୍ୟୁବ ଚ୍ୟାନେଲ କେ ସବସ୍କ୍ରାଇବ କର, ଆସନେ ନୂତନ ନୂତନ ବ୍ଲଗ ଭିଡ଼ିଓ ଆଉତି ୟୁଟ୍ୟୁବ ଚ୍ୟାନେଲ ସବସ୍କ୍ରାଇବ କରିକେ। ତ ଏଇଠି ରହିଲା, ଜୟ ଶ୍ରୀ ଜଗନ୍ନାଥ।